እት ረዩም ወቅሩብ እት ነገኩም እት አብያትኩም እንዴ ትገሴኩም ኤሪ ቲቪ ትታብዑ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር ለቀድም እግልኩም መሐመድ ጅማ መሐመድ ዐመር አና። ከአሰልፍ ለዐባይ ርእሱ። መርሐብኩም። ሐብሬ ምን ውዛረት ዓፍየት። ሐምስ ምና ዲብ እስብዳልየት ልሳረው ለጸንሐው ሐማይም ኮሮና ቫይረስ ዲብ ወጠንያይ ላቦራቶሪ እበ ገአ እግሎም ፍሕስ ሰበት ተዓፈው፣ ዮም ምዕል 23 አብሪል አስክ አብያቶም እብ ሰላሞም ሳርሐው። ምስለ ቀደም እለ እብ ሕድ ለትመስል ገበይ ለአሳርሐው ስስ ሐማይም ምነ ሕማም ለሐየው 11 ባጽሓም ሀለው። እት ኤረትርያ አስክ እለ እብ ኮሮና ቫይረስ ለትጸበጠው መዋጥኒን 39 ቶም። ፈጅር 24 አብሪል ሄለል ረመዳን ቱ። እብለ መናሰበት መክተብ ሀይአት እፍታእ ወሽኡን እስላም ኤረትርያ፣ ዲብ እሊ ሸህር ቃሊ ምእምኒን እግል ልተለዎ ለወጅብ ሸርሕ አፍገራ። ፈዲለት ሼክ ሳልም እብራሂም አልሙክታር፣ አሚን ዓም ውቁል ሀይአት እፍታእ ወሽኡን እስላም ኤረትርያ ዲብ በሀበዩ ሸሬሕ፣ ሸህር ረመዳን ዲብ ጠቢዐታይ ሓለት ንትከበቱ ህሌና እንዴ ቤላ፣ እግል ዶሉ እብ ሕኩመት ለትነስአት ናይ ጀዋሜዕ ወመሳጅድ ደቢእ ቀራር እንዴ ዘክራ፣ ሰላት አተራዌሕ ዲብ መሳጅድ ወጀዋሜዕ እግል ትግበእ ሰበት ኢኮን፣ ክል ነፈር ዲብ ቤቱ እንዴ ገአ ምስል ዓይለቱ እግል ልሰለ ክምሰል ቀድር አብርሀ። ህቱ እንዴ አትለ ዲብ እለ ሓድረት ሓለት እግል ግድዓም እግል ንስዴ፣ ገሽለት ኮሮና ቫይረስ እግል ትትከራዕ፣ እብ ሕኩመት ወሸዐብ ገብእ ለህለ ጅህድ እብ ተበርዓት እግል ነአደቅቦ ትላከ። ታምም ጽበጥ ከሊመት ፈዲለት ሼክ ሳልም እብራሂም አልሙክታር እለ ለተሌ ተ። بسم الله الرحمن الرحيم. الحمد لله الذي فرض علينا الصيام. أيها المؤمنون والمؤمنات، إليكم نبذة عن بعض مختصات هذا الشهر الفضيل. أولا، ሐቴ፣ ሓይሳም ወሓይሳት፣ ስያም ረመዳን ዮም ዓመት ዲብ መጅተመዕነ ቀደም እለ እተ ለኢነአምሩ ተየልል ነአነብቱ ህሌና። ቀደም እለ ምን ለዐይ ገሽለት ሕማም ኮሮና ቫይረስ እግል ንትነጀ ወንዳፌዕ፣ ደሐን ሸዐብ እግል አከዶት እንዴ ትበህለ እብ ደረጀት ወጠን እግል ዶሉ ምስዳራት ደቢእ መሳጅድ ወጀዋሜዕ ክምሰል ትነስአ ለልትአመር ቱ። ብቆት ለሕማም እንዴ ትገልጸጸት ምኒነ እበ ለከስሶም ጅሃት ሸሬሕ አስክ ልትሀየብ ክምሰል ለለሀለዩ እግል ለአተላሌ ቱ። እብ ተውሳክ፣ ሰላት አተራዌሕ ዲብ መሳጅድ እግል ተሀሌ ኢኮን። ለገብአ ልግበእ አዳም ዲብ ቤቱ እንዴ ትገሳ፣ ምስል ዓኢለቱ እብ ሕበር እግል ልሰለ ቀድር። ሰላት አተራዌሕ ዲብ ወርሕ ረመዳን ፍቲት ወዕባደት ተ። ክልኤ፣ ስያም ወሕማም ድቁብ ለሕሙማም አንፋር። ሕማም ልትበህል እንዴ ሀላ፣ ሰእየት ሐዮት ለአለቡ ክቡድ ወኔብራይ ሕማም ለቡ እት ገብእ፣ እንዴ ሐያ ለአፍጠረዩ አምዔላት እግል ልቅደ ለኢቀድር አዳም ዶል ገብእ፣ ዲብ ጾም ለጀብሮ አለቡ። ምናተ መቃብለ ስያም እግል ልፍዴ ቡ። ፈድለ በህለት፣ በደለ ናይላ ለአፍጠረ ዲበን አምዔላት፣ እት ክል ምዕልከ እግል ኦሮት መስኪን መወኖት አውመ አብልዖት በህለት ቱ። ገሌ ዕለማእ፣ አብልዖት መስኪን እብ እክል እንዴ ተመነዉ፣ እግል ኦሮት ሐቴ ለአለቡ መስኪን ሐቴ ሕፍን በህለት 750 ግራም እክል ልትሀየቡ ልብሎ። እት አካን እክል እብ ሰላዲ እግል ለሀብ ለልሐዜ ህዬ፣ እትለ አዜ ለህሌነ ዲቡ ወቅት 750 ግራም እክል ሽንራይ 12 ናቅፈ በጽሕ። ሰበት እሊ፣ እሊ እግል ሊሲም ለኢልትቀሰብ ለእምቤሉ ሕሙም፣ ናይ ሐተ ምዕል 12 ናቅፋ ወናይ ወርሕ ታምም ህዬ 360 ናቅፋ እግል መሳኪን ለሀይብ። ዝያዳሁ እግል ልትሀየብመ ልትቀደር። ናይ ዶለ ሕማም ወእግል ልሕየ ለቀድር ላኪን፣ እት ወቅትለ ስያም እግል ሊሲም ለኢለቀድሩ ዶል ገብእ፣ አዜ ለአፈጥር ወሐሬ ለቅያስለ ለአፍጥረየን አምዔላት ሰይም ከቀዴ። ሰለስ፣ ስያም ወዐባዩ እብ ዕምር። እብ ዕምር ዐበይ ላቶም አንፋር እግል ለአፍጥሮ ቀድሮ ላኪን፣ ቀዳእ ኢለዝሞም። ምናተ ለዲብ ለዐል ለትሸርሐ ፈዲ 12 ናቅፈ ዲብ ሐተ አምዕል እግል መሳኪን ዳፍዖ። እለ ፍድየት እምብለ ለህሌና እግል ልድፍዖ መቅደረት ለአለቦም ምን ገብኦ ህዬ፣ ለፈዲለ ደፍዕየት ክም ዴን ኢልትሐሰብ ዲቦም። አርበዕ፣ ዘካት እብ ሰላዲ። ገሌ አንፋር ዲብ ረመዳን ዘካት ለለአፈግሮ ህለው። ዘካት ማል እግል ለአፍግር ለለዝሙ ቅያስ ማል ለትከፍዩ ሰላዲ እንደ ረክባ ለለአትሐዝዩ ሐቆመ አትመመ ምና፣ ለተርፈት ሰላዲ ንሰብ በህለት ለትቀረረ ቅያስ እንደ በጽሐት፣ ሐተ ሰነት ዶል ወዴ፣ ዘካት ፈግር ምና። ለንስበት እምብሉ ለህሌነ ቅያስ እግል ነአምር ለመከየሊና ደሀብ ቱ። እሊ ለበህለት ህዬ፣ ዐውል 85 ግራም ደሀብ ለትተመን ደርህም ለመልክ ነፈር፣ ለዘካት ፍርድት ዲቡ ታ። እትሊ ወቅት እሊ፣ ለሐተ ንስበት ቅያሳ 70,000 ናቅፈ ትበጽሕ። እሊ ቅያስ እሊ ወምኑ ወለዐል ለመልክ፣ 2.5 ምን ምእት አውመ 25 ናቅፋ ምን ሐተ አልፍ ዲብ ክል ሰነት ዘካት ለፈግር። ሐምስ፣ ዘካት አልፍጥር። ዘካት አልፍጥር ቀደም ሰላት ዒድ እግል ተአፍግረ ወተሀባ ሱነት ገብእ። ዲብ ገሌ መዛህብ ላኪን፣ ምን አንቡተት ጾም ረመዳን እንደ አፍገርካሀ እግል ትፈንትየ ወተሀባ ልትቀደር ልብሎ። ምነ ዲብ ባካትና ልሙድ ላቱ እክል እግል ኦሮት ነፈር ኦሮት ሳዕ ለአፈግር። ሳዕ ለእምብሉ መቀየሲ ርብዒት እክል ዲብ ገብእ፣ እብ ኪሎ ልትቀየስ እንደ ሀላ፣ ለኦሮት ሳዕ 3 ኪሎ ግራም በጽሕ። እትሊ ወቅት እሊ ዲብ አስመራ፣ እብ ዐውል ሽንራይ እብ ሰላዲ ዘካት እግል ለአፍግር ለለሐዜ፣ እግል ክል ኦሮት ምን ዓኢለትና፣ ለነአሽ ወልዕቤ፣ አንስ ልግበእ ወተብዐት እምበል ኢከስስ፣ 45 ናቅፈ እግል መስኪን እግል ለሀቡ። ስስ፣ ወቅት ፈጠረት። ገሌ ዓኢላት ዲብ ወቅት ረመዳን ለኢለአትሐዜ ተብዚር እንደ ወድየ ልትረአያ። ምናተ፣ ለእለ ብና እንደ አትመቃርሐነ እግል ንንበር ለአስትህለና። ሬፍዓይለ ዓኢላት ምን መቅደረት ምርካቡ ወለዐል እግል ነአርፍዑ ኢወጅበና። ነቢ መሐመድ ሰለላሁ ዐለይሂ ወሰለም ቀደም ሰላት አመቅረብ ዲብ ወቅት ረመዳን ዲብ ተመር፣ ወተመር ምን ኢረክብ ህዬ ዲብ ሰለስ ብሽረ ማይ ለአፈጥር ዐላ። ሰቦዕ፣ ወሬሕ ውዳይ ስን። ገሌ ዌድየ ስን ዲብ መደት ስያም ረመዳን ምን ረቢ አጅር እግል ልርከቦ እንደ ቤለው፣ ነብረ እንደ አዳለው እግል መሳኪን አብልዖት ለመድቦም። ለፍዕል እሊ ረቢ ወአዳም ለፈትዩት ላኪን፣ ምስለ አዜ ለህሌነ ዲበ ሓድረት ሓለት መትራያም ለኢትናስብ ተ። ከበደል ነብረ እንደ ሸቄከ አዳም ተአክብ ወተአበሌዕ፣ ለሰድቀት እብ ሰላዲ እንደ ፈግረት ምንዲ ትትሀየብ፣ እግለ መሳኪን ዝያደት ሴድያይት ወገብአት። ወሰማን፣ ወሬሕ ቅቡልየት ደዓ። ነቢ መሐመድ ሰለላሁ ዐለይሂ ወሰለም ክም እነ ልብል፣ ለሰለስ ደዓሆም ትትቀበል፣ ረቢ ህዬ ቀብል ምኖም። ለሐተ ምነ ሰለስ ለሶመናይ ለአፈጥር እንደ ሀላ፣ ረበነ ስብሓነላህ ወተዓላ ዘንብነ እግል ልሕጸብ ምኒና፣ ዱዓ እግል ኒዴ ወጾምነ ወቅያምነ እግል ልቅበል ምኒና፣ ክምሰሌሁመ በለ እግል ልርፈዕ ምኒና፣ እብ ኩል ቀልብነ እግል ነአተድዔ እሊ ለህሌነ ዲቡ ወቀት ለጠልባታ። ሕነ ዲብ ረቢ ልዓለሚን ሰዕየት ወዲበ ለሳትፈነ ህዬ ከህላት እግል ተህሌ እግልነ ወጅብ። እግልሚ ምን እምብል፣ ረበነ ስብሓነላህ ወተዓላ ዲብ በልሸ ምዕን ተየልል እግል ልቀይር ቀድር። ሐቆ መስደድ ረሀየት ክምሰል ህሌት ነአምር። ባል ንክሬ። ፋኢደት መትገሳይ ዲብ ቤት ልብ ንክሬ እግላ። ቁርአን ከሪም እንደ እንቀሪ ወቀትነ ንትነፈዕ ቡ፣ ወዲብ ረመዳን ሸሪፍ ቁርአን እግል ነአትምም ወነአክትም ንትጻገም። ዲብ ደንጎባ፣ እግል መንገፎነ ወመንገፎ መጅተማዕና፣ እበ ለከስሶም ጅሃት ለልትሀየበነ አማውር ወሐብሬ እግል ነሐሽም፣ እብ ሰበብ እሊ ለህሌነ ዲብ ተየልል ሓድር፣ እግለ ድራር አልዕሸ ለአለቦም እግል ንስደ ወነርሐም ንትፋኔ። እብ ደረጀት ወጠን እግል መዳፍዐት ሕማም ኮሮና፣ እብ ሕኩመት ወሸዐብ ገብእ ለሀለ ጅህድ፣ እብ ተበረዓት እግል ነአደቅቡ ነአትፋቅድ። ሰብ መቅደረት ዓፍየት ህዬ፣ ብቆት መትጸባጥ እበ ሕማም ዲብ መሸንገሎም እንደ ተሀንጦጥል፣ እንደ ትሰበለው ዐውል ክቡድ ደፍዖ ሰበት ህለው፣ እተ ለወድዉ ካድም ዐውቴ ወዲብ ነፍሶም ህዬ ዓፍየት ክምሰሌሁመ፣ እግለ ሕሙማም ለህለው መዋጥኒና፣ ረበነ ስብሓነላህ ወተዓላ ዓፍየት ታመት እግል ልክረ ዲቦም እት ረብና አተድዔ። في رعاية المصابين معرضين أنفسهم لخطر الإصابة وأن يشفي المرضى إنه سميع مجيب. وصلى الله وسلم وبارك على سيدنا محمد وعلى آله وصحبه أجمعين. والسلام عليكم ورحمة الله وبركاته. ምን ከርስ ዐድ ወካርጅ እግል ረዘቆት ሰንዱቅ ኮቪድ 19 እብ አፍራድ፣ እብ ዓይላት፣ መአሰሳት፣ መሓብር፣ እዳረት ወብዕድ አጅህዘት ለተአንበተ ተበረዓት ለአተላሌ ህለ። እብ አሳስ ተቅሪር ውዛረት ዓፍየት፣ እዳረት ምዴርየት ጎኜ 69979፣ መአሰሰት ማይ ሐሻኪቶ ወቶኮር ምዴርየት አቁርደት 50,000 ናቅፋ፣ መድረሰት ምህነት ዋኒነይ 25,000 ናቅፋ፣ እዳረት መዲነት ባጼዕ 33,000 ናቅፋ፣ እዳረት ደዋዬሕ መስገል ህዬ 10,500 ናቅፋ ትበርዐው። ሕድ እበ ሸብህ ከበር፣ እዳረት ምዴርየት አክርየ 23,400 ናቅፋ፣ መሕበር መሰዳዳይ ታቦት መስቀል ደቂ ዐዲ ሐንስ 10,000 ናቅፋ፣ መሕበር መሰዳዳይ ስካን ሰምበል እንዳ ቦንዳ 10,000 ናቅፋ፣ መርከዝ መትፋግዒ ስዬ 5,000 ናቅፋ፣ መአሰሰት ብሕተ ፍሬ ሰላም 5,000 ናቅፋ፣ አፍረዮት ደወሪ ዘርአይ ባይሬ 3,000 ናቅፋ፣ መአሰሰት አዝበዮት ወዐሸጎት አዮዲን ለተሓበረ ጨወት 5,000 ናቅፋ፣ መሕበር አባ ኪሮስ ኢንትፈናቴ ሐዝሐዝ ህዬ 2,000 ናቅፋ በርዐው። እምበሊ ብዝሓም መዋጥኒን እብ ዓመት ዝያድ 320,000 ናቅፋ ዲብ ሕሳብ ወጠንያይ ባንክ ተአተው። ኤረትርዪን ስካን ምስር እብ ጀህቶም፣ ጃልየት መሕበር ወጠን አዋልድ አንሳት ኤረትርያ ወአንፋር ጀብሀት ሸዕብየት እግል ዲሞቅራጥየት ወዐዳለት 45,600 ጅንሕ ምስር፣ እተ ክምስሌመ 3,380 ዶላር፣ አንፋር ሰፋረት ህዬ 2,450 ዶላር በርዐው። ዲብ ርያድ ወድዋራ ስዑድያ ህዬ፣ ዲብ እለ ሳምን እለ እበ ለገአ ተበረዓት ዲብ መንጠቀት ነዲም፣ ሜልከት መካይን ዐባይ ወሰዋጌን 29,150 ርያል፣ እብ መጃምዕ ወብሕት ህዬ 30,850 ርያል ክምሰል አትፋገረው፣ እብሊ ዕሙማይ ተበረዓት ኤረትርዪን ስካን ርያድ ወድዋራ 324,000 ርያል ክምሰል በጽሐ፣ ምን ሰፋረት ኤረትርያ ለበጽሐተነ ሐብሬ ተፍህም። ገሽለት ኮሮና ቫይረስ እግል ክርዓት እግል ለፈግረው መምሬሕ እንደ ሐሸመው፣ ዲብ ቤቶም ግሱያም ለህለው ግድዓም ጀሃት ናይ ሰዳይት በራምጅ እት ለትፈናተ ድዋራት ዐድነ ለአተላሌ ክምሰል ሀለ ወካይል ኤሬና ሐብረው። እብ አሳስ እሊ፣ ዐማር ጀራዲን ሮብሮብያ ወሩባ ሐዳስ ወ18 ሰብ ደካኪን ሽቢህ መዲነት ፎሮ፣ እግል 120 ግድዓት ዓይላት ናይ አላት መዋድ እስትህላክ ሰዳይት ዲብ ወዱ፣ ስካን ምዴርየት አዶብሐ እግል 30 ግድዓም ሰዳይት አላት እግል ረዘቆት ሰንዱቅ ኮሮና ቫይረስ ህዬ 50 ረአስ ምን ንዋይ ሀበው። ሕድ እበ ሸቢህ ሸዐብ ምዴርየት ገልዐሎ እግል 70 ግድዓም ሰዳይት ወደው። ሰብ ምራድ ኖስ ሸባባት መዲነት አፍዐበት እብ ጀቶም፣ ምን ሸዐብ ወመአሰሳት ትጃረት ለአትፋገረው መዋድ እስትህላክ ወአላት ነዳፈት፣ እግል 115 ግድዓት ዓኢላት ዲብ ካፍሎ፣ ሰብ ፍርም መዲነት አፍዐበት ህዬ፣ ገሽለት ኮሮና ቫይረስ አስክ ትበዴ እግል ግድዓት ዓኢላት ባኒ ወዝዖ ክምሰል ሀለው ወኪል ኤሬና ሐበረ። እምበል እሊ መክተብ መሕበር ወጠን አዋልድ አንሳት ኤረትርያ ዲብ ምዴርየት እግል 30 ግድዓት ክፈል ዴሽ 61 እግል 53 ግድዓት ዓኢላት ሰዳይት አላት ወደው። እብ ድንክር ዲብ አልማንያ ለነብር አሰይድ ወልደሚካኤል ግዴ መስቀል፣ ምስል ዕያሉ አሰይደ ወረዳሽ ዘጉ፣ ዲብ ድባርዋ ወዲብ አስመራ ድዋራት ዐዳገ ዐርቢ ዲበ ለሀለ አብያቶም ለህለው ሰብ እጃር 10 ዓኢላት ናይ ክልኤ ሸህር፣ ዲብ ድባርዋ ለትነብር አሰይደ ደሃብ ገብረመድህን ዲብ ቤተ ለአጅረው አርበዕ ዓኢላት ናይ ክልኤ ሸህር፣ አሰይድ ገረዝጌር በርሄ ዲብ ድባርዋ ለሀላየት ቤቱ ለአጀረው ስስ ዓኢላት ናይ ኦሮት ሸህር፣ ዲብ ስዑድያ ለትነብር አሰይደ ስዕዲ ሽፋ ዲብ ድባርዋ ለህሌት ቤተ ለአጀረው ሰለስ ዓኢላት ናይ ክልኤ ሸህር፣ ዲብ ስዌድ ለነብር አሰይድ መሓሪ ቀሺ መብርሀቱ ህዬ፣ ዲብ ዐዲ ሰግዶ ለሀለያ አብያቱ ለአጀረው ሰለስ ዓኢላት ናይ ሰለስ ወርሕ እጃር ሳምሐዎም። ወጠንያይ ልጃን ኤረትርዪን ስካን ድወል እስካንዲኔቭያ አዜመ ዱሉያም እመ ሰባል እባ ትብል ስቅራት እግል ገሽለት ኮሮና ቫይረስ ለለአጀርየ ብቆት እግል ጋብሆት ገብእ ለሀለ ጅህድ ወእግል ትትነሰእ ለወጅበ ምስዳር ለከስስ ሰሚናር እብ ቴሌ ኮንፈረንስ ወደው። መስኡል ወጠንያይ ልጅነት አሰይድ ሚናሴ ዩሴፍ ዲብ አስመዐ ከሊመት፣ ዲብ እላ ሸዐብ ወሕኩመት ኤረትርያ ገሽለት ኮሮና ቫይረስ እግል ጋብሆት ዲብ ሽቅል ትሩድ ዲበ ሀለው ዲብ ወክድ፣ ወጠንያይ ልጃን ዮምማ ክመ ዲብ መጦር ሕኩመት ወሸዐብ ክምሰል ሀለው ወምኖም ለትጠለብ ክምሰል ለአተሞ አከደ። ካትብ ሽኡን ሰፋረት ኤረትርያ ዲብ ድወል እስካንዲኔቭያ አሰይድ ዮናስ ማና እብ ጀቱ፣ ገሽለት ሕማም ኮሮና ቫይረስ እግል ክርዐት ሕኩመት ኤረትርያ ለአፍገረቱ መምሬሕ ዲብ ፍዕል እግል ልውዐል ወእግል ግድዓም ዲብ ስድየት ሸዐብ ወድዮ ለሀለ ሰዳይት ሐቆለ ሐመዳ፣ መጥመጦር ጋብሆት ኮሮና ጅህዶም ዐማር እግል ልተረድ መዋጥኒን ዱሉያም ክምሰልቶም አመርደው። ምሽርከት ናይለ ሰሚናር እብ ጀቶም፣ ሕማም ኮሮና ቫይረስ አምር ሸዐብ ዶል ለዐቤ ለፈግረው መምሬሕ እብ ታመት ዲብ ፍዕል ዶል ለውዕሎ ሌጠ እግል ልትከረዕ ክምሰል ቀድር ሐቆለ አሸረው፣ ሸዐብ ኤረትርያ እንቡቱ ለሀለ ንዙም አግቡይ መጋብሀት እብለ ለደቀበት እግል ለአተላልዩ አትፋቀደው። ኤረትርዪን ስካን ድወል እስካንዲኔቭያ ገሽለት ሕማም ኮሮና ቫይረስ እግል ክርዐት ሸዐብ ወሕኩመት ኤረትርያ ወድወ ለህለው ጅህድ እግል ስድየት ምን ዮም 26 ማርስ እስክ 16 አብሪል 4,700,000 ክሮነር ስዌድ ክምሰል ትበረዐው ለልትፈቀድ ቱ። ዲብ ዮም 21 አብሪል ለጸቤሕ ዲብ ዐሰብ ወአድዋራ እበ ዘልመ ዝላም ዐገብ ወወሓይዝ ዲብ አብያቶም መደረት ለጀሬት ዲቦም ስካን ደዋይሕ ሐርሲሌ ሰዳይት አላት ገአት እግሎም። እግል 102 ዓኢላት ለትካፈለት ሰዳይት ናይ አምዕላይ መዋድ ለከምክም ክምሰልቱ ወኪል ኤሬና ሐበረ። ወኪል መክተብ ዐመል ወደማነት እጅትማዕየት ዲብ አቅሊም ግብለት በሐር ቀያሕ አሰይድ ዩሴፍ ፍስሐዬ ዲበ ለሀበየ ሐብሬ፣ ሰዳይት ግድዓም ጀሃት እግል ሕኩመት ሌጠ ለትትሐደግ ክምሰል ኢኮን እንዴ ሐበረ፣ እግለ ምስዳር ለነሰው ጀሃት ሐምደ ቀደመ። ግራለ ዝላም ላተለ ውሒዝ ድቁብ ኦሮት ነፈር ዲብ መይት ዝያድ 50 ረአስ ምን ንዋይ ክም በውሒዝ ክምሰል ጋላ፣ ዲብ አብያት መደረት ክምሰል ጀሬት ምን መዲነት ዐሰብ አስክ አቦለ ልትመደድ ዓሙድ ከረበት ክምሰል ወድቀ፣ ዔማት ማይ መዲነት ዐሰብ ላተን ዐወለ ሐርሲለ መደረት ድህርት ክምሰል ጀሬት ዲየን ተአምረ። እግል ስካን ሽቢህ መዲነት ሻምብቆ ለከድም እብ ጀኔሬተር ሸቅል ዐለ ወእንዴ ካርባ ለጸንሐ መሽረዕ ማይ እብ ለሔሰት ገበይ እንዴ ሸቀ ክድመት አንበተ። ሙዲር ምዲርየት ሻምብቆ አሰይድ ካሕሳይ አስራት ዲበ ለሀበየ ሐብሬ፣ ለመሽረዕ ደማነት ለቡ ዔማት ማይ ህቱ ሰበት ገአ፣ ካፊ ንቃጥ ተውዜዕ፣ አስክ መአሰሳቱ አብያት ሰገን ለልትመደድ ዐነድር እተ ክምስሌመ ከዛን ለከምክም ክምሰልቱ ሐቆለ ሸርሐ፣ ለአግደ ምሽክለት ለዐለት ምሽክለት ጣቀት ሰበት ገአት፣ እብ ጣቀት ከህረበት እንዴ ትበደለ ደማነት ለለህይብ ሐል ክምሰል ገአ ዲብ አብርሀ። አሰይድ ካሕሳይ እንዴ አትለ፣ አሳሲ እስስት ለህሌት ለጅነት እዳረት ማይ ምነ ናይለ ሐልፈ ተጃርብ እንዴ ደርሰት፣ እግል እሊ እብ ደማነት ለለህይብ ደረጀት አሳናይ ገብእ ዲብ ለሀለ መሽሩዕ ግሩህም እግል ትጽበጥ ወእግል ተአትመቃርሖ ትፋነ። አንፋር ናይለ ለጅነት ህዬ ለመሽሩዕ አተላለዮቱ ደማነት እግል ተህሌ እግላ፣ ሸዐብ ባቅዕ ከደማት እግል ልርከብ እብለ ልትወቀለ ከድመ ክምሰል ሀለው አከደው። መርከዝ እዳረት ናይለ ምዴርየት ላተ ሽቢህ መዲነት ሻምብቆ መሓዝ ጋሽ እብ ምግበ ለለሐልፍ እት ገብእ፣ ለድዋራት ወራታት ሐርስ ጀራዲን ለገብእ ዲቡ ሰበት ቱ፣ እብ ደረጀት አቅሊም ጋሽ ባርካ ህዬ ለትወቀለ እተይ ዐተር ለልትረከብ ምኑ ክምሰልቱ ስጅለ ምዴርየት ለአክድ። ዲብ ምዴርየት ዐዲ ቅሌዛን እዳረት ደዋዬሕ ደቂ ዘርኡ ወሑጺት ማሎም ዲብ ዐማር ሐርስ እንዴ ከስአው፣ ዲብ ተዋብ ሐ ወደወሪህ እተ ክምሰሌመ አፍረዮት ሐምለ ወፍሬታት ለከድሞ መዋጥኒን ለትትሐመድ ፍገሪት ረክቦ ክምሰል ሀለው ወደሐው። ወ98 ሰነት አሰይድ ተከ ተስፋስላሴ፣ ሰነት 1998 ዲብ ደቂ ዘርኡ እበ ለአስተብደዩ ሸቅል ዔማት ማይ እንደ አድመና፣ አሳስያይ ብንየት ተሕትየት መስኖ እንደ አዳላ፣ ለትፈናተ ሐምሌ ፍሬታት፣ አካል ወነብረ ንዋይ እንደ አፍራ፣ 24 ሐ ጋሙስ እንደ ተዋባ እግለ ድዋር መሰል ሰኔት ጋብእ እላ። ቀደም 22 ሰነት እብ 400 እልፍ ናቅፋ ክምሰል በገሰ ለሸርሐ አሰይድ ተከ፣ እበ ለወደዩ ጅህድ ትሩድ ወእበ ለገአት እግሉ አትናያት እግለ አደይን ለበዝሐ ዲቡ አርድ ዲብ ዐማር ክምሰል ቀየረ እንደ ሐበረ፣ ለግሩሽ ከዐ ዲቡ አርድ ዮም ፍሬ ጅህዱ ለአቴ ምኑ ክምሰል ሀለ አመርደ። ዲብ እዳረት ደዋይሕ ሑጺት ለትትሐዜ ብንየት ተሕትየት እንደ አዳላ ምን ውዛረት ሐርስ ኦሮት እልፍ ጨበጪት እንደ ነስአ፣ ደወሪ ለአፈር ለሀለ አሰይድ ገብረማርያም ክፍሌ ህዬ እብ ጀህቱ፣ እግለ ሸቅል እብ ምክር ሰብ ምህነት ሐርስ እንደ ልሰዴ ሰርግሎ ክምሰል ሀለ ሐቆለ ሐበራ፣ እግል ሰልፍ ወክድ ዲብ 1.5 ሄክታር ሕሩይ ዘርእ ድንሽ ጅሩብ ክምሰል ሀለ አብርሃ። ሰይድ ገብረማርያም ዲብ ለሐልፈት ሰነት ዲብ 4.5 ሄክታር ምነ ለጀረበዩ ሕማም ወጀሐር ለልክህል ወብርኩት እተይ ለልትረከብ ምኑ ሲድሬ ለሰማ ሕሩይ ዘርእ ሽንራይ ለረክበዩ እተይ እተ ለፋይሐ አርድ እግል ልዘረእ እግል ሐረስቶት ህዬ ዘርእ ክምሰል ዋዝዐ ለረከብነ ሐብሬ ተአፍህም። ሓይሳም ወሓይሳት መታብዐትነ ለእግሉ ትታብዕ ዐልኩም አክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። ዲብ ዝያድ 200 እልፍ ገሽለት ኮሮና ቫይረስ ወሐድ 22 እልፍ ዐደድ ማይቲን ለሰጀለ ዲያ፣ እብ ደረጀት እዲነ ህዬ ምን አሜሪካ እንደ ተሌት ካልአይት ለደምዐት እስጳንያ፣ እግለ ገሽለት እግል ራቀቦት ለገብእ ትሩድ ሐዚር አስክ ለመጽእ ዮም 9 ማዮ እግል ተአትራይሞ ክምሰል ቱ ቀረረት። ምናተ ሸዐብ እብ ሸባቢክ እንደ ሻበባ፣ ሕለል ወትናክ ዲብ ከራክሕ ለአቀርቦ ለሀላ ሊከ ሕኩመት ከበር ምንመ ኢተህይቦ፣ ምታት 14 ሰነት ለዐማሮም አጀኒት ምስል ዋልዴኖም እንደ ፈግረው፣ እግል መደት ሐጫር እግል ርያደት በራ እግል ልፍገሮ፣ ልጅነት መዳፍዐት ኮቪድ እስጳንያ ዲብ ዮም 22 አብሪል ሰምሐት። ዲበ ደውለት እግል ሰዳይት ሳምን እብ ትሉሉይ መዋጥኒን ዲብ መከልከሎት ካርፍ ለሀላ ቀራር፣ እት አጀኒት ክቡድ ድቁት ክምሰል ከልቀ ለሸርሖ እስጳንይን፣ እግል ንዛም መሐበራይ መትራያም እበ ለለሐሽም ገበይ፣ እት በራ እግል መደት ሐጫር እግል ልትጀወሎ እግል ልሰመሕ እግሎም ሊካሆም ዲብ ቀድመ ጸንሐም ቶም። ልክን ዲንቱ እዳረት አቃሊም አልማንያ፣ ገሽለት ኮሮና ቫይረስ እግል ዳፍዖት መዋጥኒን ዕማም እግል ሊደው ለጀብር ቃኑን ጀዲድ ዲብ ፍዕል እግል ልውዐል ኤታን እንደ አፍገረው ከድመ ክምሰል ህለው ተአመረ። እብ አሳስ ተቅሪር ናይለ ደውለት ለበዝሐ 16 አቃሊም አልማንያ መዋጥኒን መዋሰላት ዶል ልትነፍዖ፣ አስክ ዐዳገ ወመአሰሳት ትጃረት ዶል ገይሶ፣ አንፎም ወአፉሆም ላዝም እግል ልዕመሞ ክምሰል ወጅብ ተአመረ። ቻንስለር አንጌላ መርከል እብ ጀህታ፣ ገሽለት ኮሮና ቫይረስ እግል ዳፍዖት ለገብእ ትሩድ ሐዝር ሽቢህ እግል ልርሄ ለትነስአ ምስዳር እበ ከስስ ዲበ ሐልፈት ሳምን ዲበ ለሀበቱ ሸሬሕ፣ መዋጥኒን ዕማም እግል ሊደው ወለኢትሰረረተ ምስዳር ክምሰል ትትነሰእ ዲቦም ሕዝርት ክምሰል ዐለት ልትዘከር። ዲብ ጀርመን እብ ኮሮና ቫይረስ ዝያድ 145 እልፍ ነፈር ዲብ ለሐሞ ዝያድ 5 እልፍ ክምሰል ሞተው ተቃሪር ዓፍየት ለአክዶ። አስክ እላ፣ ቼክ ሪፐብሊክ፣ ስሎቫክያ ወአውስትራልያ መዋጥኒን መዋሰላት ሸዐብ ዶል ልትነፍዖ ወዲብ ዐዳጋ ዶል ገይሶ አንፎም ወአፉሆም እብ ልገልብቦ ላዝም ክምሰልቱ ለቀረረ ድወል ክምሰልተን ልትአመር። ዲብ እት 210 ድወል ወውላያት እስሕቡብ ለሀላ ገሽለት ኮሮና ቫይረስ፣ ስያብ 2.7 ሚልዮን ነፈር ክምሰል ሐመው፣ ምን እሎም ዝያድ 914 እልፍ ዲብ ቅብለት አሜሪካ፣ ዝያድ 1,186,000 እልፍ ዲብ አውሮባ፣ ዝያድ 423 እልፍ ዲብ አስያ፣ ዝያድ 77 እልፍ ዲብ ግብለት አሜሪካ፣ ዝያድ 26 እልፍ ህዬ ዲብ አፍሪቅያ ክምሰል ህለው ተቃሪር ለአክዶ። እምበል እበ ቫይረስ ሐድ 187 እልፍ ነፈር ክምሰል ሞተው ለሐብሮ ተቃሪር፣ ዝያድ 111 እልፍ ምኖም ዲብ አውሮባ፣ ዝያድ 51 እልፍ ዲብ ቅብለት አሜሪካ፣ ሐድ 16 እልፍ ዲብ አስያ፣ ዝያድ 4 እልፍ ዲብ ግብለት አሜሪካ፣ ዝያድ 1200 ዲብ አፍሪቅያ ክምሰልቶም ልትአከድ። ገሽለት ኮሮና ቫይረስ ሐቆ ካልኣይ ሐርብ እዲና ለትኬለመት ኢመስኩበት አዳም ወሞት ለአጅሬት ክምሰልታ መነዘመት ምጅልስ ቅራን ሐበረት። እትሊ ወክድ እሊ ዝያድ 800 ሚልዮን ነፈር እብ ሰበብ ጠቢዐታይ ወእብ እዴ አዳም ለጀረ መሻክል ዲብ ብቆት ሰፍረ ክሩያም ክምሰል ህለው ለሐበረት ለመነዘመት፣ ዲብ እላ ሰነት እላ ምን ልውሕድ 130 ሚልዮን ወሱክ ለምሽክለት እግል ልግበኦ ክምሰልቶም ቀርርት ህሌት። ለዛሂረት እብ ፍንቲት ዲብ ኢመስኩበት አምን ለበን ድወል እግል ትብዛሕ ክምሰል ቀድር መነዘመት ምጅልስ ቅራን ዲበ ለአፍገረቱ ሸሬሕ ውድሕት ህሌት። እብ አሳስለ ሸሬሕ፣ የመን፣ ጅምሁርየት ኮንጎ፣ አፍጋኒስታን፣ ቬኔዙዌላ፣ ጅምሁርየት ግብለት ሱዳን፣ ሱርያ፣ ናይጄርያ ወሀይቲ እበ ምሽክለት እብ አውለውየት እግል ልትአዘያ ወእግል ልትደምዓ ለቀድረ ድወል እንዴ ትበህለያ ሽርሓት ህለ። ሕማም ኮሮና ቫይረስ ዲበ እብ እቅትሳድ ለትወቀለያ ድወል ክቡድ ከሳር አዳም ወማል ለአጀረ ክምሰል ሀላመ ልትአመር። እብ ሰበብ ለገሽለት ዲብ ሰነት 2020 ለትኬለመ መሻክል እቅትሳድ እግል ልጅረ ክምሰል ቀድርመ ህዬ ልትዋገም ህላ። ኢራን ዲብ መጃል ዕስክርየት ክምሰል ከድም ለሸርሐት ናይ ሰልፍ ሳተላይት እብ ሰርገል ክምሰል ፌተተት አመረት። እለ 425 ኪሎ ምትር መትወቃል ለሀላ እግላ ፈዳእላት ለአከት ሳተላይት ዲብ ጠወሮት ወራታት ዐይን ኢራን ፍገሪት ዐባይ ክምሰል ተህሌ እግላ ቅያደት ዴሽ ኢራን ሐብረው። እምበል እለ ናይ ሰልፍ ሳተላይት መቅደረት ዕስክርየት ኢራን ባጽሕ ለሀላ ደረጀት ለተርኤ ሰበት ተ፣ እግለ ድደ ለትብለን ድወል ልእከት እግል ተሓልፍ ክምሰል ቀድር መሐልሊን ሸርሐ ዐለው። ወራታት ዕስክርየት ድወል ምውዳቅ ጸሓይ ዲብ ምግባይ ምፍጋር ጸሓይ እብ ዓመት ድዋራት ምሕላፍ ሁርሙዝ ህዬ፣ እብ ፍንቲት ሐቆ አደቀበት ኢራን ናይ ስለላ ወናይ ዕስክርየት መቅደረተ እግል ተአደቅብ ለወቅት አዜ ክምሰልቱ ዲብ ልሸረሕ ጻንሕ ቱ። ለደውለት ዲበ ሐልፈት ሰነት ዲብ ድዋራት ምተ ሁርሙዝ ለክፍ ትወዴ ክምሰል ዐለት ለሸርሐት ጀሃት፣ ጣኢረት ዐይን አሜሪካ እንዴ ዘብጠት ሐቆለ አውደቀት እዳረት ርኢስ ዶናልድ ትራምፕ፣ ዲበ ድዋራት ለገብእ ወራታት ዕስክርየት እግል ተአደቅብ ክምሰል ቀረረትመ ልትዘከር። መፋመት ኢራን ወድወል ምውዳቅ ጸሓይ እብ ፍንቲት ምነ ለሐልፈ ክልኤ ሰነት ዲብ ለትኬለመ ደረጀት ባጽሕ ክምሰል ሀላመ ልትሀደግ። ሓይሳም ወሓይሳት መተቅብለትና ዓፍየት ትሽመለኩም ዲብ እምብል፣ እግል ዮም ምሴት ዱሉይ ለዐለ አክባር ዴላ ታማ። ሰላመት ንትርኤ።